ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ ଆଜି ହଉଛେ ଗୁରୁବାର, 3 ନମ୍ବର ପାଲି। ଆଉ ଦେଖୁନ୍, ମୁଇଁ ପୂଜା ପୂଜି ସବୁ କରି ସାରିଲିନ। ଆମେ ତ ଉପରେ ଲକ୍ଷ୍ମୀ ନାଇଁ ବସୁଁ, ବେଲେ ତଲେ ଲକ୍ଷ୍ମୀ ବସାସୁଁ, ମା ବସାସନ୍। ବେଲେ ଏଇଟା ମୁଇଁ ଖାଲି ଜଷ୍ଟ ଖାଲି ପୂଜା କରିଦେସି। ଆଜି ଯେହେତୁ ଗୁରୁବାର ଅଛେ, ତ ମା'ଙ୍କର ସ୍ପେଶାଲ ପୂଜା ଟିକେ ତ କରବାର ଅଛେ ଏକା। ଆଉ ଏଇଟା କରି କୁରା ସବୁ ସାରିଲିନ ହେଟା ପୂଜା ପୂଜି। ଆଉ ଏବେ ନିକେ 5 ବାଜିଗଲାନ। ହେଟା ବାହାରେ ହେଟା ତୁଳସୀ ପୂଜା ବି ସରଲାନ। ସବୁ ପୂଜା ପୂଜି କରି କୁରା ସାରିଲା ପରେ ତାପରେ ଇହାଦେ ଯିମା ରନ୍ଧା ବଢ଼ା କର୍ମା। ଆମର ତ କିଛି କାମ୍ ନିନ, ମା ପୂଜା କଲେ ଆମେ ଖାଲି ନାନୀ ମୁଇଁ ରନ୍ଧା ବଢ଼ା କରସୁଁ, ତ ଜଲ୍ଦି ସରି ଯାଏସି। ଦେଖୁନ୍, ପୂଜା ପୂଜି ସାରିଲି। ଆଉ ଏଟା ଝୁଟି। ତ ଚାଲୁନ୍, ତଲର୍ ଝୁଟି ଦେଖାମି। ଏଟା ଆମେ ସ୍କୁଲ ଲାଗି ରେଡ଼ି ହେଇଗଲୁ ନା ବେଟା, ସ୍କୁଲ ଯିମୁ। ମାମୁନ୍ ଅଭି ସ୍କୁଲ ଯାଏଗି। ମାମୁନ୍, हाय तो बोल दे। नहीं, तुम मुझसे प्यार नहीं करते। मैं तुमसे प्यार नहीं करती? ठीक है, जाओ फिर, मैं दीदी से प्यार करती हूँ। ନୌଟଙ୍କି। ହେଟା ନିକେ ରନ୍ଧା ବଢ଼ା ପ୍ରାୟ ସବୁ ସରିଗଲାନ। ଇହାଦେ ଏଇଟା ନିକେ 8:30 ବାଜିଲାନ, ଖାଲି ଭାତ୍ ଟିକେ ଥିଲା ଯେ ନାନୀ ହାଡ଼େ ରାନ୍ଧୁଛନ୍, ଆଉ ତରକାରୀ ପତର ସରିଗଲାନ ସବୁ। ଇହାଦେ ଭୋଗ ଲଗାବେ। ବେଲେ ଏଇଟା ମାମୁନ୍କେ ମୁଇଁ ରେଡ଼ି କରିକି ସ୍କୁଲ ପଠେଇ ଦଉଛେଁ। ଆଉ ଏଇଟା ଆମର ତଲର୍ ଝୁଟି ଦେଖୁନ୍, ତଲେ ଯେନ୍ଟା ଦିଆ ହେଇଥିଲା। ଆଉ ନିକେ ଏଇଟା ବାହାରେ ଏତ୍କି ଦିଆ ହେଇଛେ, ଏଇଟା ଏତ୍କି ବେଲେ ଗୋଟେ ଗୋଟେ କରି ଦିଆ ହେଇଛେ, ଲମ୍ବେଇନି। ଆଉ ଦେଖୁନ୍, ଆମର ପୂଜା ପୂଜି ସବୁ ସରଲାନ, ମା ହେଟା ନିକେ ଭୋଗ ବି ଲଗେଇ ସାରିଲେନ। ତାପରେ ମୁଇଁ ଏଇଟା ଭିଡ଼ିଓ ଟିକେ ବନାସି ବୋଇଲି। ଆଉ ଏଇଟା ନିକେ କେତେ ସୁନ୍ଦର ଦିଶୁଛନ୍ ମା ଲକ୍ଷ୍ମୀ। ଆଉ ନିକେ ପୂଜା ପୂଜି ତ ସବୁ ସରଲା, ଇହାଦେ ଆଉ କିଛି କାମ୍ ନିନ, ଲକ୍ଷ୍ମୀ ପୁରାଣ ଟିକେ ପଢ଼ବାର ଅଛି ଖାଲି। ଆଉ ଚାଲୁନ୍, କାଣା କାଣା ରନ୍ଧା ବଢ଼ାରେ ଆମେ ବନେଇଛୁଁ ପ୍ରସାଦରେ ଦେଖାମି। ଆଉ ଫାର୍ଷ୍ଟ ତ ଏଇଟା ନିକେ ହେଲା କାନ୍ଦୁଲ, ସରି, କାନ୍ଦୁଲ ଦାଲ୍ ବୋଲଛେଁ, ଝୁନଗା ଦାଲ୍। ଆଉ ଗୁଟେ ପାଲି ଆମେ ଝୁନଗା ଦାଲ୍ ଯେନ୍ତା ହେଲେ ବି ଲଗାସୁଁ, ତାପରେ ଆମେ ଝୁନଗା ଦାଲ୍ ଖାଏସୁଁ। ତାପରେ ଏଇଟା ଦେଖୁନ୍, ଏଇଟା ହେଲା, ଏଇଟା ଘାଣ୍ଟ ତରକାରୀ, ଏଇଟା ମିକ୍ସ ଭେଜ୍, ବନ୍ଧାକୁବି, ଫୁଲକୁବି, ମାଖନ୍ ସବୁ ଦିଆହେଇଛେ। ଆଉ ହେଟା ଫୁଲକୁବିର ଚିପ୍ସ ହେଲା, ତାପରେ ଏଇଟା ସେମି ପେସାର ହେଲା, ଖିରି ହେଲା, ସାରୁ ଆର୍ କଦଲୀର ଭଜା, ଏଇଟା ଦେଖୁନ୍। ତାପରେ ଏବେ ଆଜି ତ ଏଇଟା ମଝିର ପାଲି ବେଲେ ନିକେ ପିଠା ମଡ଼ା ବି କରାହେଇଛେ। ଆଉ ଗୁଟେ ମେନ୍ ଜିନିଷ୍ ଯେନ୍ଟା କି ହଉଛେ ଆମିଲ୍, ଆମିଲ୍ ବି କରାହେଇଛେ ଏଇଟା। ଆଉ ଅରୁଆ ଭାତ ସାଙ୍ଗେ ଆମିଲ୍ ଖଟା ଖୁଟି ଟିକେ ନି ହେଲେ ତ ଭଲ୍ ନି ଲାଗେ। ହେନ୍ତି ବି ଅଲଗା ଖଟା ଆମ ଘରେ ପସନ୍ଦ ନି କରନ୍। ଆମିଲ୍ ହିଁ, ଯଦି ପୂଜା ପାଠ ହେଲା ବେଲେ ନିକେ କମ୍ପଲସରି ଆମିଲ୍ ହେବାଟା ସୁନିଶ୍ଚିତ। ଆଉ ଏଇଟା ପିଠା ମଡ଼ା ଆଉ ପୁରୀ କରାହେଇଛେ, ଆଉ ପିଠା ମଡ଼ାରେ ବେଲେ, ଆଉ ହେଟା ହେଲା ଖିରି, ଆଉ ସେମି ବେସାର ହେଟା କରାହେଇଛେ। ବେଲେ ଏଇଟା ଥିଲା ଆମର୍ ଆଜି ଭୋଗରେ, ଆମେ ଏଇଟା ସବୁ ବନେଇଛୁ, ଭୋଗ ଭୋଗା ସବୁ ଲଗେଇ ସାଇଲୁନ। ତାପରେ ମୁଇଁ ଯାଉଛେଁ ଲକ୍ଷ୍ମୀ ପୁରାଣ ଟିକେ ପଢ଼ମି, ଆଉ ଇହାଦେ ପୂଜା ପୂଜି ତ ସବୁ ସରଲାନ। ତାପରେ ଏଇଟା ଦେଖୁନ୍, ଏଇଟା ମୁଇଁ ଉପରକେ ପଲେଇ ଆସଲିନ, ଆଉ ଛୁଆମାନେ ଦୁଇଟା ସ୍କୁଲ ଗଲେନ ଏଟା। ଆଉ ଏଇଟା ମୋର୍ ଉପରର୍ ଝୁଟି ମାନେ ଯେନ୍ଟା କି ମୁଇଁ ଦେଇଛେଁ ହେଟା ଦେଖୁନ୍। ଆଉ ଚାଲୁନ୍, ମୁଇଁ ଉପର ତକ୍ ଦେଖୁଛେଁ। ମୁଇଁ ଉପରେ ତ ଟିକେ ଟିକେ ହେଟା ଦେଇଛେଁ। ଝୁଟି ଦେଲା ବେଲକେ ଯେତେ ଖୁସି ଲାଗ୍ସି, ମେଟାବାର୍ ଲାଗି ହେତ୍କି କଷ୍ଟ ହେ। ଆଉ ମୁଇଁ ଯେନ୍ ଦୀପ ଯେନ୍ଟା ବାଟ୍ ବରଣ ଯେନ୍ କରିଥିଲି ନିକେ ଦେଖୁନ୍, ଏଟା ସବୁ ଦୀପ ଜଲୁଛେ ତାଲି ପୁରା ହେନ୍ତା ଅଖଣ୍ଡ ଭଲିଆଟା ଗୋଟେ ଜଲେଇ ଦେଲେ ପେକ୍ ଘିଏ ଦେଇକରି ନିକେ ପୁରା ପୁରି ଜଲୁଥିସି ତାଲି। ଆଉ ଖାଲି ମୁଇଁ ସାଧା ହେଟା ପୂଜା କରି ତେଲ୍ ଉପରକେ ହେଟା ମା'ଙ୍କୁ ହେଟା ନେଇଥିଲି ଖାଲି। ଆଉ ମୁଇଁ ତ ଲକ୍ଷ୍ମୀ ନାଇଁ ବସେଁ ଉପରେ। ଆଉ ଚାଲୁନ୍, ଉପରକେ ଦେଖଉଛେଁ ଝୁଣ୍ଟି, ଆଉ ବହୁତଟେ ଦେଲେ ବି ହେତା, ବାକି ନିକେ କାଁ କର୍ମା, ଲିଭାବା ବେଲକେ ନିକେ ଧଲା ହେଇଯାଏସି ଘର୍, ତିନ୍ ଥର୍ ଚାର୍ ଥର୍ ପୁଛଲା ବେଲକେ ବି ନିକେ ସଫା ନାଇଁ ହୁଏ। ତ ଏଇଟା ଦେଖୁନ୍, ଏଇଟା ମୁଇଁ ଲକ୍ଷ୍ମୀ ପାତ୍ ଗୁଟେ ଗୁଟେ ଦେଇ ଦେଇଛେଁ। ଆମର୍ ଯେନ୍ ଉପର୍ ପୂଜା ଘର୍ ତ ଉପରେ ଅଛେ, ବେଲେ ନିକେ ସେଥି। ବାକି ଦେଖୁନ୍, ଧଲା ଟାଇଲ୍ରେ ନିକେ ଧଲା ଏଇଟା ବିଲକୁଲ ଦିଶେନି, ଭଲ୍ ନି ଦିଶେ। ଆଉ ଏଇ ଗ୍ରୀନ୍ ହେଲା, ବ୍ଲାକ୍ ହେଲା, ଆଉ କି ମାଟିଆ ହେଲା, ପୁରା ବହୁତ ସୁନ୍ଦର ଦିଶେ ଝୁଟି ମାନେ। ଆଉ ଏ ଧଲାରେ ତ ଧଲା ଦିଶେନି, ଆଉ ମୁଇଁ ଛୋଟ ଛୋଟଟା ଗୁଟେ ଗୁଟେ ହେଥିଲାଗି ଦେଇ ଦେଇଛେଁ, ଆଉ ଜଣା ଏକା ନି ପଡ଼ବାର୍ ଏଇଟା। ଆଉ ଏଇଟା ଦେଖୁନ୍, ପୂଜା ପୂଜି ଇହାଦେ ଏଇଟା ନିକେ ବାଇଲାନ ନିକେ 9:30, 9:30 ବାଇଲାନ। ତାପରେ ଇହାଦେ ମୁଇଁ ଏଇଟା ଲକ୍ଷ୍ମୀ ପୁରାଣ ଟିକେ ପଢ଼ମି। ତାପରେ ଏଇଟା ଟିକେ ଭୁଗା ଭୁଗା ବି ଦେଖୁନ୍ ଲଗେଇ ଦେଇଛେଁ। ସକାଲେ ନିକେ ମୁଇଁ କଦଲୀ ଟିକେ ଭୋଗ ଲଗେଇ ଦେଇଥିଲି, ଆଉ କଦଲୀ ସେଉ କରି, ଆଉ ଇହାଦେ ଏଇଟା ନିକେ ଖିରି ଆଉ ପିଠା ଯେନ୍ଟା ବନା ହେଇଛେ, ସେଟା ଟିକେ ଲଗେଇ ଦେଇଛେଁ। ସବୁ ସରଲାନ, ଆଉ ଭୋଗ ଲଗେଇ ସାରିଲୁନ, ଆଉ ଇହାଦେ ମୁଇଁ ଏଇଟା ଉପରକେ ଫେର୍ ପଲେଇ ଆସଲି, ଆଉ ନିକେ ମୋର୍ ଲକ୍ଷ୍ମୀ ପୁରାଣ ପଢ଼ବାର୍ ଥିଲା, ବେଲେ ପୂଜା ପୂଜି ସରଲେ ଇହାଦେ ଫୁରସତ୍। ମାମୁନ୍ ବି ସ୍କୁଲ ପଲାଲାନ, ଛୁଆମାନେ ଗଲେନ ସ୍କୁଲ। ଆଉ ଇହାଦେ ଦେଖୁନ୍, ଲକ୍ଷ୍ମୀ ପୁରାଣ ଏଟା ଅଛେ, ତ ଲକ୍ଷ୍ମୀ ପୁରାଣ ପଢ଼ମି। ଆଜି ଇଟା ଘଣ୍ଟେ 1.5 ଘଣ୍ଟା ତ ଲାଗିଯାଏସି। ତାପରେ ଇଏ ଆସବେ। ଆଜି ଆମର୍ ଜଲ୍ଦି ରନ୍ଧା ବଢ଼ା ସବୁ ସରିଗଲା। 9 ବଜେ ଭିତରେ ନିକେ ଆମର୍ ସବୁଦିନ ହିଁ ସରିଯାଏସି ନ। ଦୁଇ ଲୋକ୍ ଅଛୁ, ମା ଲକ୍ଷ୍ମୀ ବସାସନ୍, ବେଲେ ଆମେ ରନ୍ଧା ବଢ଼ା କରସୁଁ, ବେଲେ ଜଲ୍ଦି ସରିଯାଏସି ସବୁ ରନ୍ଧା ବଢ଼ା। 8:30 ବଜେ ସରିଯାଇଥିଲା ନ। ତାପରେ ମାମୁନ୍କେ ରେଡ଼ି ରୁଡ଼ା କରିକିରି ସେ ସ୍କୁଲ ଗଲାନ। ଆଉ ଏବେ ଫୁରସତ୍ ସବୁ। ଆଉ ଇହାଦେ ପୂଜା ପୂଜି, ଲକ୍ଷ୍ମୀ ପୁରାଣ ଟିକେ ପଢ଼ମି। ଆଉ ଦୁଇ ପାଲି ହେଲାନ ପଢ଼ି ନି ଥାଇ। ପହଲା ପାଲି ତ ମୁଇଁ ନୂଆପଡ଼ାରେ ଥିଲି, ଆଉ ସେକେଣ୍ଡ ପାଲି ନାଇଁ କରି ମୁଇଁ। ଆଉ ଏଟା 3 ନମ୍ବର ପାଲି, ଆଦ୍ୟ ଗୁରୁବାର ବି ଏ। ଆଉ ଏଥର ତ ପାଞ୍ଚ ପାଲି ଗୁରୁବାର ପଡ଼ିଛେ, ଆଉ ଯେତେ ଗୁରୁବାର ପଡ଼ଲେ ହେତେ ଭଲ୍ ଲାଗ୍ସି ମତେ। ଆଉ ଚାଲୁନ୍, ମୁଇଁ ବହି ବୁହା ଟିକେ ପଢ଼ସି, ଆଉ ଫିର୍ କଥା ହେମି ଆପଣମାନଙ୍କର ସାଙ୍ଗେ। ଉପରେ ଯେନ୍ ଭୋଗ ଲଗେଇଥିଲି, ଏଇଟା ଆନି ପକାଲି ଏଇଟା। ଆଉ ଖିରି ପିଠା ଟିକେ ଭୋଗ ଲଗେଇଥିଲି। ପହଲା ତ କଦଲୀ ଲଗେଇଥିଲି, ତାପରେ ଏଇଟା ଖିରି ପିଠା ଟିକେ ଦନାରେ ଆନିକି ଲଗେଇ ଦେଇଥିଲି। ଅନ୍ନ ଭୋଗ ତ ନାଇଁ ଲଗେ, ତ ଖିରି ପିଠା ଟିକେ ଭୋଗ ଲଗେଇ ଦେସି। ଇହାଦେ ଏଇଟା ନିକେ ଲକ୍ଷ୍ମୀ ପୁରାଣ ପଢ଼ି ପୁଢ଼ା କରି ଆସ୍ଲି ହେଟା। ଆଉ 9 ବଜେ ପଢ଼ଲି ଯେ ପୁରା 10 ବାଜିଲା, ପୁରା ଘଣ୍ଟେ ଏକା ଲାଗ୍ସି। ଆଉ ପୁରା କନ୍ଦା ଲାଗିଯାଏସି। ଲକ୍ଷ୍ମୀ ପୁରାଣ ମୁଇଁ ଯେନ୍ଟା ବି ଭଜନ ପଢ଼ଲି କି କେନ୍ ଗୀତ୍ ଗୁଟେ ଯଦି ପଢ଼ସି କିନି, ମତେ ବହୁତ ପୁରା ଇମୋସନାଲ୍ ହେଇଯାଏସି ସବୁ ଜିନିଷ୍। ଆଉ ବେଲେ ପୁରା ବହୁତ ମାନେ ସେ ମା'ର୍ ଆଘେ ହଉ କି ଯେନ୍ ଭଗବାନ୍ ଆଘେ ବସଲେ ନିକେ ମୋର୍ ଆଖିରୁ ପାଏନ୍ ଯେନ୍ତା ହେଲେ ବି ବାହାରି ଯାଏସି। ସେଟା କାଏଁ ଥିଲା ଯେ କିଏ ଜାନେ। ଆଉ ଇହାଦେ ସରିଲା, ଇହାଦେ କିଛି କାମ୍ ନାଇନ। ହେଟା ଭୋଗ ବି ଯେନ୍ଟା ଉପରେ ଲଗେଇଥିଲି, ସାଧା ଭୋଗ ଲଗାସି, ହେଥିର୍ ଖିରି ଟିକେ ଭୋଗ ଲଗେଇ ଦେସି। ତଲେ ତ ସବୁ ଲକ୍ଷ୍ମୀ ବସାସୁଁ, ସବୁ ଭୋଗ ଭୋଗା ଲଗାସୁଁ। ହେଲେ ଏଇଟା ସାଧା ପୂଜା ବୋଲିକିରି ନିକେ ଖିରି ପିଠା ଟିକେ ଆଜି କରାହେଇଥିଲା ଯେ ହେଟା ଭୋଗ ଭୋଗା ଲଗେଇଦେଲି। ଆଉ ଏମାନେ ତ ନି ଆସବାର୍ ତାଲି, 10 ବାଜିଲାନ ଏଟା, ଆଉ ଗାଧବାର୍ ବି ନି ତାଲି। ଏଟା କାମ୍ ଧାମ୍ ସାରି ସୁରା କରି ଆସବେ। ଆଉ ଇହାଦେ କିଛି କାମ୍ ନାଇନ, ଫୁରସତ୍। ବେଲେ ଚାଲୁନ୍ ଗୁଟେ ଦୁଇଟା ରିଲ୍ସ ବନାସି। ଆଉ କାଁ କରମି, ଇହାଦେ ତ ଶୁଇ ବି ନି ହୁଏ ନା, ଖଟ୍ પર ଛିଆ ଟୁଆ ମୁଇଁ କରେନି କେନ୍ ଜିନିଷ୍ ବି, ନି ଖାଇବାର୍ ତକ୍। ବେଲେ ନିକେ ସେଥିର୍ ଲାଗି ମାମୁନ୍ ଆସ୍ବା 12:30 ବଜେ। ଆଉ ତାପରେ ଏଇଟା ଗୋଟେ ମୁଇଁ ନୂଆ ଷ୍ଟାଣ୍ଡ ଏଇଟା ଆନିଛେଁ, ଏଇଟା ଛୋଟ୍ଟା ଗୁଟେ, ଛୋଟ୍ ମାନେ ଖାନା ପିନା କୁକିଂ ଭିଡ଼ିଓ ମାନେ ତ ବନାମି ଟିକେ ଟିକେ। ଆଉ ସେଟା ପୁରାପୁରି ବନ୍ଦ ହେଇଯାଇଛେ। ଦେଖୁନ୍, 3 ଲକ୍ଷ ଅଛନ୍, 2,80,000, ହଁ, ସେତ୍କି ଅଛନ୍, ସବସ୍କ୍ରାଇବର୍ ଅଛନ୍, ତଥାପି ମୁଇଁ ଭିଡ଼ିଓ କିଛି ବନାବାର୍ ନି, କାଁ କରବି? ବେଲେ ଏଟା ଟିକେ ଟିକେ ବନାମି ଭିଡ଼ିଓ ବୋଲି ଭାବିଛେଁ। ଖାଇବୁ? कौन खाएगा? ଇଟା ମୁଇଁ ନିକେ ସବୁ ଖାନା ପିନା, ଇମାନେ ବି ନି ଖାଇବାର୍ ତାଲି, ଇଟା ଆଗରୁ ଏକା ସବୁ ରେଡ଼ି କରିଦେଇଥିଲି। ଫଟୋ ଉଠାମି ବୋଲିକିରି। ଭାବୁନ୍ ତ, ଏତ୍କି ଖାନା ଇଟା ଖାଇବା ବୋଲି ଭାବୁଥିବେ, ଏତ୍କି ଖାନା କିଏ ଖାଇପାରବା? ବେଲେ ଯାହା ବି ରାନ୍ଧିଥିଲୁ, ଦେଖୁନ୍, ଦାଏଲ୍ ହେଲା, ଆମିଲ୍ ହେଲା, ଶାଗ୍ ହେଲା, ଖିରି, ପୁରୀ, ତାପରେ ସେମି ତରକାରୀ, କଦଲୀ ସାରୁ ଭଜା, କୁବି ଭଜା, ପିଠା, ମଡ଼ା, ସବୁ ଇଟା ସବୁ ବନେଇଥିଲୁ ଇଟା। ତ ଇଟା ମୁଇଁ ଫଟୋ ଭିଡ଼ିଓ ଗୁଟେ ବନାମି ବୋଲିକିରି କରିଥିଲି ଯେ ଭଲ୍ ହେଲାନି, ଖରା ବାଜୁଥିଲା ସେ ଉପର ଆଡ଼ୁ। ଆଉ ହେଟା ଫଟୋ ବି ଭଲ୍ ହେଲାନି, କ୍ଲିୟର୍ ଆସ୍ଲାନି। ତ ଏଟା ତ ଫଟୋ ଫୁଟା ଉଠେଇ ଉଠା ସାଇଲିନ, ତାପରେ ତାଙ୍କୁ ଦେଇଦେମି ଖାଇବାର୍ ଲାଗି, ଆଉ ସେ ଖାଇସାଇଲେ ତାପରେ ମୁଇଁ ଖାଇମି। ମାମୁନ୍ ବି ଖାଇସାଇଲାନ, ଇଶା ନି ଖାଇବାର୍ ତାଲି। ତ ଇଟା ଦେଖୁନ୍, ଇଟା ନିକେ ଆଜି ଯାହା ବି ଆମର ଆଇଟମ୍ ବନା ହେଇଥିଲା, ଇଟା ସବୁ ଖାନା ପିନା। ତରକାରୀ, ଶାଗ୍, ପିଠା, ବାକି ମୁଇଁ ଖିରି ଆର୍ ମଡ଼ା ପିଠା ନି ଖାଏଁ ଇଟା। ଆଉ ଟିକେ ବାକି ଆଜି ଭାତ୍ ଖାଇ ଦଉଛେଁ। ଇହାଦେ 2:30 ବାଜିଲାନ, ଆଉ ଇହାଦେ ମୁଇଁ ଖାଇ ବସିଛେଁ ଇଟା। ସମସ୍ତେ ଖାଇ ସାଇଲେନ ଘରର୍, ଇମାନେ ବି ଖାଇଲେନ, ଛୁଆମାନେ ସମସ୍ତେ ଖାଇଲେନ। ତାପରେ ଚାଲୁନ୍ ଦେଖଉଛେଁ କାଣା କାଣା, ମୁଇଁ ତ ଦେଖେଇଥିଲି, ଆଗରୁ ଦେଖିଥିବେ। ତ ପୁରା ଗୁରୁବାର ବିନା ପିଆଜ ରସୁଣ ଖାନା ମୋର୍ ବହୁତ ଫେଭରାଇଟ୍ ହେ, ବହୁତ ଭଲ୍ ଲାଗ୍ସି, ବହୁତ ବେଲେ ବହୁତ ଭଲ୍ ଲାଗ୍ସି ପୁରା। ତ ଆଜି ତ ପୁରା ପେଟ୍ ଫୁଲ୍, ନୋ ଡାଏଟିଂ, କିଛି ନାଇଁ, ସବୁ ପୁରା ମସ୍ତ ଖାନା ଖାଇବାର୍ ଅଛେ। କାଲ୍‌କି ଫେର୍ 1 କେଜି ବଢ଼ିଯିମି ଜାନିଛେଁ ମୁଇଁ, ବାକି ଗୁରୁବାର ମାନକୁ ମିସ୍ ନି କରେ। ଚାଲୁନ୍ ଦେଖଉଛେଁ। ଇଟା ନିକେ ସନ୍ଧ୍ୟାର ଭିଡ଼ିଓ, ଆଉ ଇଶା ନିକେ ଭାତ୍ ଖାଏନି, ସେ ଅରୁଆ ଭାତ୍ ଖାଏନି। ତାପରେ ଯେ ହେଟା ପୁରୀ ଦୁଇଟା ଖାଇଲା ଜଷ୍ଟ, ବେଲେ ଭୋକ୍ କରୁଛେ ବେଲା ଯେ ସୁଜିର ଚିଲା ବନେଇଥିଲା, ସୁଜିର ଚକିଲ ଯେନ୍ଟା କି ମାମୁନ୍ ସବୁ ଲୁଟିକି ତାରଟା ଖାଇଦେସି। ଦେଖୁନ୍, ଆଉ ତଲେ ବି ପୁରୀ କରିଥିଲୁ, ପୁରୀ ଟିକେ ବେଲେ ସକାଲେ ଯେନ୍ ପୁରୀ କରିଥିଲି ଅଟା ଥିଲା, ବେଲେ କମ୍ ଟିକେ ହେଲା ବୋଲିକିରି ଫେର୍ ହେଟା ସକାଲର ତରକାରୀ ଥିଲା, ଆଉ ତଲେ ଆରୁ କିଛି ଖିରି ଖୁରା ସବୁ ହେଟା ଖାଇ ଖୁଆ ଦେଲି ବେଲେ ନିକେ ପୁରୀ ଟିକେ, ଏଟା ଫେର୍ ଅଟା ଚିଟକିଲି ଆଉ ଏଟା ଟିକେ ପୁରୀ ଇହାଦେ ଇଟା ବନେଇ ଦେଇଛେଁ ପୁରୀ। ଇମାନେ ବି ନିକେ କାଣା ଭାବୁଥିଲି ମୁଇଁ, କାଣା କାଣା ବ୍ରେଡ୍ ଫ୍ରେଡ୍ ସେକିକରି ଦେଇଦେମି କେଁ ଭାବୁଥିଲି ନିକେ, ପୁରୀ ଟିକେ କର, ଗରମ ଗରମଟା ଖାଏମା ବଏଲେ। ବେଲେ ଫେର୍ କାଁ କରତି, ବାଧ୍ୟ ହେଇକରି ଫେର୍ ଇଟା ଦେଖୁନ୍ ଅଟା ଚିଟକିଲି, ଆଉ ଇହାଦେ ଇଟା ପୁରୀ ବନାଲି, ଆଉ ଇଟା ଆଲୁ ଟିକେ ଭାଜି ଦେଇଛେଁ। ଇହାଦେ ଖାଏବେ, ଇସା ବି ଖାଏମି ବଏଲା ତ, ବେଲେ ଟିକେ କରିଦେସି ବଏଲି। ଆଉ ହେଟା ଖିରି ଆନିଛେଁ, ଏଟା ଖିରି ମଡ଼ା, ଏ ତାଙ୍କର୍ ଲାଗି ମଡ଼ା ଗୁଟେ ଆନିଛେଁ।